မိတ်ဆွေများလုံးမင်္ဂလာညချမ်းလေးပါဒီကနေ့မှာတော့စာရေးဆရာဘာဘာကြီးကျေးမွန်ဦးတောင်ရေးသားထားတဲ့ဘုံနေဝင်းဇလန်းရှုပ်သမားဆိုတဲ့စာအုပ်လေးကိုဖတ်ပြတင်ဆက်ပေးမှာဖြစ်ပါတယ်ထုံးစံတိုင်းမှာပဲကျွန်တော်ရဲ့ MN YouTube Channel မှာနေကင်းဘက်ဒီမှာယတစာပေများကိုဖတ်ရှုတင်ဆက်ပေးပြီးညပိုင်းနေမှာတော့နိုင်ငံရေးဘူးသူရာစာပေများကိုဖတ်ရှုတင်ဆက်ပေးနေတာဖြစ်လို့ကျွန်တော်ရဲ့ channel ကို subscribe မလုပ်ရသေးဘူးဆိုရင်လည်းလှုပ်ထားခဲ့ပေးဖို့နဲ့ဗီဒီယိုအစ်စ်တင်တိုင်းသိရှိလို့ရအောင်လို့တော့ပေးနာက notify bell ခေါင်းလောင်းလေးကိုနှိပ်ထားခဲ့ပေးဖို့မေတ္တာရခံကြပါတယ်အာနာရှင်ဘုံနေဝင်းဇလန်းရှုပ်သမျှဏီဒန်းလူမင်းတစ်ပါးချွေရင်းမှားကတရားလက်လွတ်မေတ္တာကုံမူတိုင်းသူကြီးသာအများရှိသမျှလောကတိမ်ဆောင်အကြောင်းစင်စင်ပကံဝင်တော်မင်းဥတင်သည်ရာသောဝါဒလင်္ကာကိုဖော်ညွှန်း၍မင်းဆိုလျင်ပြည်သူတို့အစဉ်စဉ်နာကြရပုံကိုရေးကာမြမသမိုင်းတွင်တရုတ်ပြည်မင်းဟန်သာဝရီပါမင်းနှင့်မရေရပါတိဘောမင်းတို့သည်အညံဆုံးသောမင်းဆိုမင်းညင်များဖြစ်ကြသည်ဟုမြမမင်းများအုတ်ချုပ်ပုံစာတန်းကြီး၌မှတ်တမ်းတင်ကရေးသားပြုစုခဲ့ပေသည်ပညာကျော်ကြီးဥတင်သည်မြန်မာနိုင်ငံ၏ခေတ်ခေတ်သောကမွေးဖွားလေသည်ဖြင့်ထိုမင်းသုံးပါးထက်ဆိုးရွားသောဘုံနေဝင်း၏စစ်ဘုံများ၏စစ်တပ်မင်းဆက်တို့ကိုမမြင်မတွေ့မကြုံရသောကြောင့်သာသူမိလိုက်သောခေတ်ကမင်းဆိုသုံးပါးကိုတမိုင်းတင်နိုင်ခဲ့သည်နန်းဘော်ကစစ်မပေးသောဘုံနေဝင်း၏စစ်ဘုံများ၏မင်းဆက်နှင့်နိုင်ရှင်ပါလျင်ထိုမင်းသုံးပါးတို့သည်မင်းကောင်းမင်းမွင်များဖြစ်ပေသည်ဟုမှတ်တမ်းတင်မိပေမည်ဘုံနေဝင်းမင်းဆက်သည်မြန်မာနိုင်ငံ၏သမိုင်းတွင်သာမကကမ္ဘာသမိုင်းတွင်ပင်နိုင်ငံသားတို့အားညင်စဲနှိမ့်ဆက်မှုစံချိန်တွင်အစိုးရဆုံးရက်ဆက်ရုပ်မှားမှုအကြီးဆုံးဖြစ်ပါသည်ဉာဏ်ပညာကင်းမဲ့ဆုံးကောက်ကျစ်ဆင်းလက်မှုအကြီးဆုံးခိုးဝှက်မှုလက်စားမှုလူရမှုအကြီးဆုံးသောမင်းဆိုမင်းညင်မင်းယုံများလည်းဖြစ်ပေတယ်ကဘာကမှတ်တမ်းတင်ရသည့်မင်းဆက်ဖြစ်ပါတယ်ဘုရားဝင်မဟာဝင်တို့တွင်လည်းရှေးအသင်ချေသောကဘာကဘာများ၌ပင်လျင်ဤသို့သောမင်းဆိုမင်းညင်များပေါ်ထွင်းခဲ့သည်ဟုမတွေ့ရပေတိုင်းပြည်သင်္ကန်းစားတာများကိုလူရခိုးဝှက်ပြီးဤသို့လူလူပေါ်မှစိုးစီမှစေရနာကယုနာမရှိပဲရက်ဆက်စွာညှင်းစေရာတွင်ဘုံနေဝင်းစစ်တဲ့မင်းဆက်ကဲ့သို့သောမင်းမျိုးရှေးကမပေါ်ခဲ့ဘူးပဲနောင်ခင်များတွင်လည်းဤ၍မိများဆိုးရုပ်သည့်မင်းများပေါ်နိုင်မည်မဟုတ်အောင်ဆိုးရုပ်သူများဖြစ်ကြပေတယ်ငါတို့ကံခေဖြစ်ရပြန်တည်းဟုသောဒုဗမာတိမှနေချေတို့၏ကျွန်ဘဝကိုညွှန်းခဲ့သောစာပိတ်ကိုညီးဆိုရင်ဘုံနေဝင်းမင်းဆက်ခေတ်တွင်လူဖြစ်လာရသောမြန်မာတို့သည်ကံဆိုးလာချေသည်ဟုကံကိုယ်သာရုံးမွေဖွဲ့နေကြရမည်ဘဝသို့ရောက်ရှိနေကြရရှာသည်1962ခုနှစ်ကမြန်မာနိုင်ငံတွင်လူဦးရေ19သန်းခန့်သာရှိတယ်ယခုလူဦးရေ52သန်းကျော်ရှိနေလေပြီထိုလူသားအလုံးတို့သည်ဤမျိုးမျိုးနှင့်ညင်စဲနှိပ်စက်ထားသည်ဖြင့်စေဘုံများပေးသည်များစားကခိုင်းရာလုံနေကြရသည်ဒိုးကလေးများပြင်နေကြရရှာသည်တက္ကရ1910ခုနှစ်မေလ17ရက်နေ့ကဤခရိုင်ပေါက်ခေါင်ပေါင်းတလေမြို့နယ်ဖာကင်ဥဘုခနှင့်ဒီကင်ဒေါ်မီလေးတို့တွင်တားတယောက်မွေးဖွားခဲ့သည်မောင်ရှုမဟုမြည်ပေးခဲ့ကြသည်အင်္ဂလိပ်ကဗျာဆရာကြီးတီအက်ဤယောကအေဗီလာသည်ရက်ဆက်ကြံကြိုးသောလာဖြစ်ဟု၍စာဖွဲ့ဘူးတယ်ဤကဲ့မှာလူသက်အာနာရှင်စတန်ဟူစိန်သည်အေဗီလာလာဖြစ်သည်ဖြင့်ရက်ဆက်သည်ဟုဆိုကြတယ်မောင်ရှုမောင်သည်မေလတွင်မွေးဖွားတယ်သူ၏ရုံမှာရက်ဆက်မှုတို့မှာမွေးလာမွေးရည်အကျိုးတရားဖြစ်ဟန်မတူထိုချိန်ထိုကာလကပေါ်ခေါင်းပေါင်းတလေဒေသသည်မြန်မာနိုင်ငံရဲ့ရက်မှာ
လူစိုးသူစိုးများစုဝေးရမျိုးဖြစ်ခဲ့တယ်အမျိုးမျိုးရွာရွာတွင်ရှိသောလူစိုးတစ်ခုများကအင်္ဂလိပ်အစိုးရကနေနေနှံပြီးတော့ခါတို့တွင်ပေါ်ခေါင်းသို့ပို့လေရှိတယ်ပေါ်ခေါင်းသို့ရောက်သွားသူများပေါ်ခေါင်းမှာပြန်လာသူများတို့သည်ပုံမိုးစိုးတန်းသောလူစိုးများဖြစ်လာတတ်ကြတယ်မောင်ရှုမောင်ကြီးချက်မြုပ်ဇာတိမြေတီရေကန်ရေကန်မကောင်းရေစိုးမြေစိုးဖြစ်ခဲ့ပါတယ်တို့ကြောင့်မြမတပီလုံး ကျင်းမီအောင်တို့ဘူကန်ကြောင့်ကြဆေးစင်းရဲ့ကြသည်သည်မင်းဖြစ်တို့ရောက်ခဲ့ရသည်ဟုယူဆနိုင်တယ်ထိုမြေထိုရေမှာပေါ်ဖွားသူအထောင်တောင်းတွင်မောင်ရှုမောင်တို့ဦးရဲသာအဆွေပြုသည့်ဘလူးစီရိုက်ကိုကျင့်တုံးသူဖြစ်သည့်ဖြင့်ရေမြေကိုရုံးမဲ့ဖွဲ့ရန်လဲမှတ်တင်ပြန်ပြီသူဤစရိုက်သူဤဝတ်သည်သူဤမနောသူဤပြုမှုချက်တို့သည်သူဤမွေးရပါပြီးသားသာဖြစ်မည်ဟုယူဆမှတင်တော်ပေမည် ပေါ်ရှိမကြီးအကိုနဲ့ညီရင်တို့သည်ဘုံနေဝင်အာနာရခြင်းတချို့လုံးကောင်းကြောင်းကောင်းဝဲနဲ့အသက်မွေးမှုမပြုဘဲဖဲတိုင်ခိုင်း၍ငွေရှာကြတယ်။ညီဖြစ်သူဟာကုတန်းရောင်းဝယ်မှုတဏ္ဍမန်ရာဇဝတ်ကိုပေးရခါအင်္ဂလန်ပြည်လန်ဒန်မြို့မြမာတန်ရုံး၌အမှုထမ်းစီသောခါနိုင်မောင်ကိုလုပ်ငန်းလုပ်ကန်သည့်ရာဇဝတ်မှုကိုဖမ်းမိသည့်ဖြင့်အင်္ဂလိပ်ဆိုရကတိုင်းပြည်မှနှင်ထုတ်ခဲ
Mongshu Mongdi, Adinyan Jimadi, Madanyanga, Tugere, Kauchi Muga, Lumpure, So Yazunga Duizia Ma, Alu Loba, Madiam Yabiadipien, Loba Yi Ma Mipudi, Todane, Moharo Ti, Pongwani, Tongoyang Azeshiku, Sadin Balama, Sadinbi, Yene Yaku, Isaugo, Sadin Yidadi, Dagare, Natang Dakune, Zanawaila, Dianeti, Sianashi Mizago, Tisau Ninety, John Diama, Do E Tamia Donianzone, Tunedagua, Dugam Witodo, Sibum Yaru Guba, Hongluan Nili, Daimadi, Gimadi, Loba, Toda, Moha, Adude, Sankeroi, Judia Pibidi, Saiduri, Lungedo Tongue, Ashisekune, Tagulama Sadinga, Yamanangai, Nangai the Mango, Lilaga, Duri the Nap Yugabari. Brigam Brigad, I'm Yadwin. So, Sara, so many lot of yen. The mango, a bian bian lan lan geniuswa, don't the queen yagari. Yama the mining, but the door, Sayuasaran, so seeing the young man of Yarugo. Swell and Lila Lirai, Baukonga Boni Windy, Dewey, Josie, Loba Midwa. Be down to Jid Kulongo, Midin Sugar Dirogo, Porto Jadapi, Nang and Arugo, Taolong Buganzido, Dewey, Yamidogo. မြဝါထွန်းတွင်တွင်မြင်ကြရသည်မြမနိုင်ငံသည်ပါဠိမှဒီမိုကရေစီစနစ်ကိုလက်ခံသည်ဟုပြည်တော်သူမြမနိုင်ငံအဖွဲ့အစည်းအုပ်ချုပ်ပုံဥပဒေတွင်ဖော်ပြထားသည်ထိုချေခံဥပဒေသည်နိုင်ငံသားတိုင်းအားညီမျှသောအခွင့်အရေးများကိုခံစားရရှိစေသည်နိုင်ငံသားတိုင်း၏မူလအခွင့်အရေးများကိုမတိပါစေရန်ဆောင်ရှောက်ထိန်းသိမ်းပေးသည်တရားရုံးများကိုလည်းရေးရေးရင်း လွတ်လပ်စွာတရားစီရင်권ကိုပေးထားသည်အချုပ်အပြင်းစွာယင်ပြည်တော်သူခြေခံဥပဒေသည်တော်လန်ရေးမှာပေါ်ဖွာလာသောတော်လန်ရေးရည်ပြည်တော်သားများမှာကင်းရှင်း၍တည်ငြိမ်ခံကြပေတယ်ဥပဒေပါရကူဒေါက်တာမမောင်ကချီးမွမ်းခံဖွင့်သောဥပဒေကြီးကိုအတည်ပြု၍နိုင်ငံကောင်းဆောင်များနှင့်ပြည်သူအလုံးသို့ညီညွတ်စွာနိုင်ငံသည့်တည်ထောင်ကြရေးစဉ်တွင်နိုင်ငံတော်ဥပဒေနှင့်တကွ ညီမလူဖွဲ့စည်းတစ်ခုလုံးကိုဘုံနေဝင်းကချေမုံဖြစ်စီပြခဲ့လေတယ်အခြေခံဥပဒေကိုကြောင်းပြကအခြေခံဥပဒေကြီးကိုအသက်ပြည့်၍ကာကွယ်မိဟုစစ်တပ်နှင့်ချင်းချောက်၍အာဏာသိမ်းခဲ့တယ်ဥပဒေကြီးအာဏာသိမ်းရထိုအာဏာသိမ်းမှာပြန်ဆင်းပေးရသောအခါမကြာလင်သောကာလအတွင်း၌အခြေခံဥပဒေကိုဖျက်သိမ်းရန်အတွက်အာဏာသိမ်းခြင်းဖြင့်ဘုံနေဝင်းသည် ဤသို့နိုင်ငံကိုခလောက်ဆန်အောင်လှုပ်ရှားကအာဏာကိုရယူနိုင်ခဲ့တော်လေနိုင်ငံ၏လွတ်လပ်ရေးတိုက်ပွဲများတွင်ပါဝင်သူဖြစ်နိုင်ငံ၏အစဉ်လာရှိသူမဟုတ်1300ပြည့်ရေတော်ဘုံတို့နှင့်ဒုဗမာသခင်အစည်းအရုံးခေတ်တွင်နိုင်ငံ၏လောကတွင်သို့ဝင်လာဟန်ယူဆရေးသားကြသည်ကမူအင်္ဂလိပ်နယ်ချဲတို့ကိုတိုက်ခိုက်သောမြည်သည့်နိုင်ငံ၏တိုက်ပွဲတွင်မှပါဝင်ခဲ့သူမဟုတ်မှန်သည်မှာအမှန်ဖြစ်တယ
sebikhetwin duga thong pyu do le do ma si yo takhin apwe na khu do na mi di apwe twin ma apwe win phye ma bon tin ywe sa yin twin yauk chin ma shi khet di go ma tan mya ga thauk pho ja bi de tho the so di ma english la au ma lin myaw ye tai pwe lo twin ba win chin ma shi di da ma ga english so ya yi dai cho phye english so ya yi a jo twa lowa song dau da win go than song chin Japan Gimpi Dain Sounau Phwai Yi Tashu Phikhe Jino Phyin Nejibat Da Phyin Nidhi Gole Tati Ghan Chalamiya Tuishi Ya Bhyane Yodha Gong Song Ji Bojo Aung San Ha Kalong Uso Ka Lau Jian Zing Ale Tui Yaru Ana Thamiya Yidwa Tani Dilan Wubang Kunyi Di Hudo Tati Daraka Miya Gole Nyin Tui Ghe Ya Bhyan Bhyde Nyinyani Da Dain Bhyde Tamarone Nangai Gong Song Miya Lo Tasi Tawane Nyinyun Nikai Duin Pune Wenga Mimi Wenji Duu Phe Yaru Go Yayu Lo Duh Phe Pali Man Soya Wenji Chowthan Yaru Dong Yama Taduin Dabha Kwe Le Bu Phe Yari Dui Loksha Mujao Tamarone Duin Si Lawe Wari Miya Tokho Gheja Yama Piduin Semi Tau Long Khe Yari Piduin Semi Tau Go Saadhin Mi Mwe Duh Ma Bune Wen Phe De ဆက်လိုက်၍တက်စီလောင်းသူမှာလဲသူဝင်ဖြစ်သည်ပြည်တွင်းစစ်ဖြစ်ပေါ်သောအခါတွင်လဲကျုပ်ရတက်ကခမည်းတော်နိုင်ငံရေးသမားဝန်ကြီးတွေကိုကာကွယ်ပေးဖို့ဖွဲ့ထားတာမဟုတ်ဘူးဟုဥကြုံငင်းနဲ့ဝန်ကြီးများကိုအကြင်ကြင်ချိန်မောင်းကမိမိအားကာကွယ်ရေးဝန်ကြီးနဲ့ဒုတိယဝန်ကြီးချုပ်ခန္ဓာချင်းမပြုတ်လျင်တပုံများကိုတိုက်ခိုက်မိမဟုတ်ဟုအကြက်ကန့်၍တောင်းဆိုခဲ့သည်ဖြင့်ဝန်ကြီးချုပ
Pasal bala pojoji, kau biaya di mana? Bunyi wenga, ujian ni no sosial ini azunnya, kulu sesambi, tapi ma unutan, teh ma mian ma zemi, terem ya gu, negoja terem bejpi, kau gaya le. Cendana jiran itu, bali ma di mukul di sini gu, mabia macin, miumiu popong piasi ga, mimi josi badwa, siapa nasian sini gu? Tutangge dupe de, tamai golan lori lali le, nainggan duit, zat apa boleh de, magang apa ya alon de, bone wengi layam apa ni de go, tuya lili pih me, tujuh, bone weng zalan show de demi aku, isau nai, tadi daragan de, madang iru ka, yang ni lunge mian de, naud kem ya mamiya, isi naya, ye daga jem pih bale, bone weng de. Saya juga tahun ini pensi nisa kerja kamu tahun malu begini tu, tu kamu juga depan, dan ia pun kejujur sendu pun begini. Ini dulu ini josi bago saudara kamu dan mami asal orang yang naro ini josi bago, cuma pasi jangko kayma asal di sini depan, isau go yuju ke begini. Saya tu muda bodai, tu tan yuju ye, muda bodai le si di ma. Aman pih deh pih, kau ye dah la gengsi suap juju do, tu deh dina saaran dah pih bale. Isau kau ye dah yadui, te, mimi kau rai mimi kau rai, kau ni wene disi ini jengga lila jamya, tu a, macam kena dui jengga bija jamya, ne, kau jiwen sado, toke ka, te disi bo mesu jamya bija jamya, do, jadi dah dia bi nai, naiu ne tu. Pemuju jauh-jauh, tapi guncah macam ni, sebab memang yang si jamnya. Lain, tadi tegaya kainan sama biasa ni kamu, bawa ini cila tadi ni aja, nangai dihu usaha di cila ni aneh. Ngah, yang si ni ni aja, ni mah ingli ni, cebah mah bawa biasa, sahul sahul ni aja, atau tuh pih, orang ini biasa jamnya aku, adi jam madan deh tado, todong mau mau ini. Ni mabih nengah ini demai ne, pojoji neuwen sahu ba, accha lamia ku, minyam juga, ye dah thabi de. Siapa mau ini sahu ku, minyam juju dihu, sode kamu, tu sahu ba accha lamia ku, aman pih, minyam di mahope, sahu terduin, mama makan ye dah di accha lamia ku yuyu, mama jang ta deh tu ka, aman ku biasin tempiam ipih de, ubah ma apih, siapa mau ini sahu duin, pone wendi.
Alundia Nunya de Widu, Nindadu, Laungeda Yebo Miago, Atu the Nyadu Pie, Jane Pam Yaswa, the Yopo Yida Gelide, Echadi, Madi, Bonewendi, Amyadoda Gimari, Toda Gomatina de Pie, Majakana, Ledwin Golden Picayade, Nindugo, Toje de Side, Sibori Yaruba Labe Miamese, Pojojiga, Sabate. Lucia Michon, Lucia Michon, Bago Yale Shido, Lucia Ma, Biomasu Mamashion, a two three tired ehu, Sibojiduga, Biobude, Yuma Jauji, Uba Luineta, Marigan Dan Yoma, Janjai Yashi Ujonidi, Pony Winter Door, Dan Yon Ekan Wimia Dwin, Ode Winner, Wizon Niadu Yao, Shangwe Shangwe Pinedigo, the debut media, Mimide. Japan Kika, Gabian Zaima Sobude, Sibu Gipian Devi Bo, Dula Lechima, Duyagago, BNSS Yaga, Kasa Gomagong, Sambi, Maunilo, Dukana Sound Yare, Sasia Led Bianayo, Gabo Gaswe Chabi, Tavian Yavian Yeda Jom, Yjiga, Matana Shabu, Adi Grega, Dumianago, Majie, Majijanamo, Duna Wina in the Mia Weon, Shomida Bahu, Pishari. ဆိုင်ရုံမြင်ကိုရီမှာတံခိုးရ၅၉ခုနှစ်ကလင်ကြီးလက်ရှိဖြစ်သောတောက်ခေမေတန်နှင့်လက်ထက်စဉ်ကသတင်းတော်တစ်စုံနှင့်သတင်းရစေယုံကြည်တွင်ရှိသောထောက်တာပါတန်၏အိမ်ဤသို့သွားခဲ့မိတယ်။သတို့သာဘုံနေဝင်းနှင့်သတို့သမီးတောက်ခေမေတန်တို့အိမ်ဝင်းမှထွက်လာတော့ခါမေရှင်သတင်းစာသတင်းတော်လာသူတို့ကကောင်းကြီးပေးပါれဘုเจ้าဟုရုံရှင်စွာနှုတ်ဆက်၍သတင်းထုတ်ပုံရိုက်လေတယ်။ဘုเจ้าက တောက်ခေမေတန်အဆွဲ၍ကားတွင်းသို့သွင်းလိုက်ပြီးလာဇရိုးထံသို့အမြန်ပြန်လာတဲ့ထို့နောက်လာဇရိုး၏ကင်မရာကိုလှုပ်ယူတဲ့ဖလင်ကိုဖွင့်၍နေအောင်ပြကဖြည့်စီးပြီးမှရိုက်ခွဲလိုက်လေတယ်။အာအသင်နေသည့်လာဇရိုးအားလေပင်ကိုညှစ်၍ဆွဲပြီးပါးမြောက်ကိုပြင်းထန်စွာရိုက်နှက်တဲ့သတင်းထောက်လာဇရိုးခမရာကျက်တတပတ်ခန့်စေကူရရှာတယ်။ကိုနေဝင်းလက်တံပြင်းတွေကိုဝင်ကြီးချုပ်ဦးနုလည်းမြင်ဘူးတဲ့။
Bone Wenle, Doda Vivine, Jadakogo, Soma Leda, Adon Narehu, Sunida Saudi, Madan Dingere, Toda Mamonga, Bojojima, Miaswa Nunya, Dingwejong, Jimpan Miaswa, Punwe Zigamu, Bone Wen, Doda Di, Kabaga Dido, Kabajo Doda Pide, Tanguya Kunazen Naku, Nada Luberi, Baya Labado, New Yen Wim Pibogade, Nangan Ben Siboy Lungamia, Amiaswen Yashi Yedwa, Siboy Sando Lungamiago, Loso Yamihu, Unde Winga, May Bigger the Pin, Kondwe Winitanaga, Corporation Manase, Hodene, Pidola Lunganga, Nada Luka Wedwingo, Inyali Hodedwin, Chimbagade, Tosinga, Hodejima, Gine Popo Choganiga, Deco me do Yamashi the Pin. Amiaswen and Ninga Yashian seasoning. Winjima, don't let it away, Nazi. Say ye yoni, Ninza yoni. Socially kijidwin, Puelam Yasha Badapien. Inyale Hodema, Nada Lubwema, Siga Lavide. Pinkaya signed the changing dwin. Swinajiga, Papa Gucci di Alla. A Puga Mago, Grega Buiga. A Maga Pogo Bui, Payuit, Tanyinye, Gabia Nijadima. Daya Larore, Tokai Dwin, Donyaka Mountain Lado, Chigata Zindi, Ode Gate Wado, Wongane Sayo Lare, Kabo Mas Bosha, any of you, Bombi do Pugo, Western Tado, Tamaraji Uni Wing Kongsin Lare, Western View Wissigamu, Yenama Yeniga, Nini Yenide, Tojigai Nama, Chiganasi Lare, Boji Saint. Sisong Dodo Une, Lanagain said Dacha Usin Ajare. Dodo Redi, a John Odongo, Dishadu Miamaho, Pamaraji, Anye, Lonyo Yedra, Pamaraji, Dualia, Laila Yadu Miapijare. Une Wendwin, the Mie Bali Hidi Dine, Cardwin the Naturale, Duga the Nagomotobe, Kawe Kama the Wenyoka, Tiwaima, Benjigo, Chedone Ganga, Paukwele, Benji Bogwe Dwazigamu. Nekaya Moduga, Salavi, Moni the Pien,
उन्हें वहीं नेख या को सोए का छोले दी दूँ टीवन ये द्वारे ये तो मिला हो मती तो टीवन नाम यारों ने सीरियन दूँ का निजादो जंगल मिया का या उजादा मिया का उन्हें वहीं को वहीं यारे आलोंगा मुने जा भी पिया उन्हें वहीं आ थोड़ू का थोड़े चीने कंजले दूले सीरे उन्हें वहीं आ गंद पिये नंगे जा दं या सीरु मा खुले जा भाई योगी संख्या जामिन समझ ले यावे नवगामिया मा से बोने से दामिया वहीं लगा तमरा आजी को वहीं काको बीचारे यंबी दुरु आप यंले ठोजे जारे से दामिया को डे मिया पीड़ा का नव दो सौ दो गए तड़ो जामिया का तमरा आजी को बियां को दो जाया ले उन्हें वहीं द मिलो रे बा काबे दो दो द पिये अश्याने अम्य योनो ठोली मैं फिर से माँ दी फिर से तमराजी ढोड़ा दी कबाज ढोड़ा मेरी गंदाई दरिंग जाने का तो दरिंग को फोबिया याद भी वो हर दिन है फोबिया याद भी और तो बीड़ा ना सलों दे डलों टू गया ले मम्मी भी को तड़ा लों वन खाली में शीत उन्हें वन का पेपर वो फिर याद मा कंदोये वन जी भी फिर दिखो � ढोड़ा मोवांडी निमा दमाएंगो मांगा मिया दासवाबीजु नाइंगे तो महाबिन्या जो पिले बोने वहीं दमाएंगो ये दादो खाड़ूंगो बोने वहीं से गांव सीजाओ मेरीमा वादना मबावे किंशिं जाओ साधपिये महाव हमारी इच्छा मिया को ये दादी माँ बोने वहीं आ मिया स्वाजाओ जो नेजाओ पिदो जाओ बोने वहीं ब्योद ทางกูอยากเช่าเสื้อตัวนี้ก็ตัวนั้นยิ่งสวยดีตัวนี้สิแล้วนักการเงินบ่มีอาเปย์คอยอยู่ยังยังยิ่งสวยยามาเปียดตัวเขามีบ่ใช่แล้วเวลาวันที่หูยูซาดูมันจะมีอากูพันสี่เลยน้องวิมาสตัวนี้เนี่ยดูยิ่งมองเอริดาบุคคลมองยิ่งเนี่ยใส่ดูยิ่งดูยิ่งมูอุสุนัยกูสัตย์เดินพันสี่เลยแต่สุดท้ายแล้วพันสี่มีมาเดียดพี่ใส่ดูดี你都读印度多少月？上等个的片，六年个的。这手中面个嘞，三月就选用伢的满的面，印度个上进的片。为哪米呀？是不一个呢？印度的龙虾个，多嘛？是古拉多多片，不像你个的。你拉看龙江话，不按你那多卡，不能问个。他问下是手中面个，谁手机忙的后得人伢的？所以呢，是在南米边的片，多少帮他你来的？ ก็ยังสายดูนั่งยันดูทวีลีบ่ยังเสกเวลีมีพันยี่เล่มมีนั่นเดียวพี่วันนี้วันก็สายดูทันดูลักกันก็ลุงยิ่งฉันตาเกวี่ยดีเลยมาลาเรื่อยเสียจะวันนั้นเลยลูรูอุลารัวเอโนดูไปคอยเนี่ยจะพี่เอ็งกันเลยทุยาลีว่าจะกับย่อยยิ่งเสียจะวันนั้นก็ได้ขมิ้นลูกาตินซาโกบีทาร์จาวี แต่เรื่องจะมาหมาเรื่อยๆเลยที่ดูแต่เรื่องจะกูเปลี่ยนจีบาร์ดีตัวกูพังบ่เสียเนี่ยมาบ่าวเนี่ยเช่าเนี่ยเลยพังจีมาบูตัวเป็นมาบ่าวเนี่ยสุดาตีบาร์ดีหูเบียบีปีเดียววันจีเทียนตัวยืดเบียบีฮูเบียจาร์ดีทุกเอ็กซ์แคมป์เวดีอ่ะบูเอเดียพี่ตัวเรียดเดียวดูเต้าดามมามองก์ก็สายดูว่าเป็นแม่เบียดีกูจ้าเดียพี่ปนเอวินน้าพี่น้าพี่ทุกข์ใครจีโน่ยกมาจีบุเล่พังทาร์ดี ลูกเบี้ยวบูจูจีก็เบี้ยวไปจ้าว่าองค์ยาทุกเกิดเสียจะวันนั้นเนี่ยอุลาอาเบี้ยวชาลีเลยปนเอวินเบียนลาดอกาเสียจะวันนั้นเนี่ยอุลาลูกาสกัสสกาเต้าดามมามองอีอยากมาโกลูกเบี้ยเบี้ยวชาลีเลยทุกข้าปนเอวินกาเต้าดามมามองอาแต่เราจีวีฮะมามองเอ๋มิงาหนีเรียนลูกงานเนี่ยด้วยนี่จ้าว่าลุงเบี้ยวอะไรหูไม่เลย ตัวดำมามาพี่สุยันสกุลมีชีวิตเพียงไม่พี่นายไม่ง่ายนี่ใช่เลยเอเยอร์ดาวทัดเพียงทุนเอวีเวนเอวีพี่ดูเสียจะวันนั้นก็มุมมุนเนี่ยเจ้าลูกบ่เบียเฮ้เฮ้ทุกเกิดเหตุการณ์ด้วยมาอารมณ์วันเยจายเอ็นดีกูที่นายเกียร์เลยทุกเดือนสองเจ้าเวียนดูกาปนเอวีพี่ดมีอะไรกูมาได้ยินยูยาดีพี่ดเพียงทุกสาวมากาวนอนยิ่งใส่ดอดีสาวจีดา พี่ลากันยังเลยทุกเจ้าเต้าดำมามองยิ่งสาวจีก็มีเงี้ยยังด้วยแต่เนี่ยพี่
Sikhi Yadavin Jamia Pido, Nadu Daga me, Marabo Jane, Handavari Vin, Marabo Jamia Gedo, Margaret the Miago, Binsendi, a mob Binsenja, Yadavin Sarampi, Yuzu Yami Pibaja Udong, Sanawaila, the yet, Natown the Kuni. A candy, the came a hope, English sold out the show. Monsieur Mondio, Nangaye Logado, when you love on go, Yipia can yan do it. Do young on Dagadodo, Tayo Donica, Sardin, Madame Dinya with me. Dagado the Ezagama, Jima de Pien, Monsieur Mondi, Mibaro Toba Mubien, Swim Yu Miai, Google by Yuga, John Dakayari, Tanguya Nasego, Swin Ladwin, Young on Dagadodo, Yoshi Lari, Tojanga, Siawin Yadi, when we go near the Pien. We met the Monsumondi when we gone to see our window Upiami who did jet targeted. See Badu Lime who Sumpiaka Ubaza Dick Bandanwin Bana Bidani Omni Ato Kere. Do Dagado Yoshi Nijendwin Yamabi de Bilo Nangaye no Jabi Pika Nijay Sanji Lucia Mumia Sardin Nilibi Tongoya Dose Binidwi. ဥပရိဒန်တရံတက္ကသိုလ်တို့ပြန်လဲရောက်ရှိလာသည့်ကိုနုထောင်900နှစ်ခုနှစ်တွင်ရောက်ရှိလာသောကိုအောင်ဆန်းကိုသိမ့်ဖေကိုရာရှေကိုကျော်ညင်းကိုသိမ့်တင်ခေါ်မြို့များတို့ခေတ်တွင်ရန်ကုန်တက္ကသိုလ်၌နေကျဆန်းကြီးရေတော်လန်ရေးလိုင်းကြီးအမြပြင်းထန်စွာထားကြွာလာခဲ့လေသည်နိုင်ငံရေးစီဝေးများစန္ဒပြဝေးများစသည်တို့မြေစီကား၍စုပ်ပွက်နေလေရှိသည်။ပြည်ထောင်စုရကအိန္ဒိယပြည်အုပ်ချုပ်ရေးစဉ်တန်းကိုတုံ့ပြန်ပြီးစီစဉ်တော့ခါမြန်မာနိုင်ငံကိုတိမ့်ပိတ်စဉ်ကအိန္ဒိယ၏ပြည်နယ်တစ်ခုဖြစ်ထားရှိခဲ့သည့်စီးရင်ကိုရှင်းရန်လိုလာတယ်။အစိုးရကစုံစမ်းရေးကော်မရှင်ဖွဲ့ကစုံစမ်းတယ်အဖြေမရသဖြင့်လူမှုစန္ဒရွေးကောက်ပွဲနဲ့ဆုံးဖြတ်ရန်အင်္ဂလိပ်အစိုးရကစီစဉ်ရတယ်။မြန်မာနိုင်ငံဖို့အိန္ဒိယပြည်နယ်ခွဲပြီးတော့တွ
Ubabe, Taudaba Mosado, Mena me memia, Nanga egonom yaga, Yango dagado, dindaido, layo hobio jari, Tongam yaga, Yanle meguin tok jari, Dagado de culo, Nanga e swinui, Ninko namiane, subwani yori, Monsu Mondi, Tru Nanga e logadwe, Bawinje, Seaway dechem of Ube, Kinshin swa, Nitangere, A chajong namia, Nanga ene, lotion nijin yadwin, Mesu miai kago naga, murendo, twayo lebelishi, Dori dama deladu lunga dubo, Yango mudi, chizia, shuzia, lebesia, yozia mia, nia nandwinshi, Yango mushi, hode miadi, a yego diga tabi, young chabi, Longazada miale, puentajari, Tura miane, mimweruga, Longaza wasanam yozishi do, Koshu moa, peko de pien. Chongna boga be, puendi lagere. Mula da kanya, Langaza wadana jima ladi, tania pie, Yangon lulia diyo, pisa, you lady. Koshu mandiyo di, Chongna damagadwe, Jimba do, Nanga ye hobio we bianite, Oja, Bioja dadwe, Legone, Natawiala nani be, a chingone, Leba, Polongaza, sapa, Lila Susan Shahui yame, a chimalahu. Pondi wind yoy, Tauda mamma ye. Nema nanga ye kine, but you jinne wins out we, togedo ye da tari. Tosinga, Chongna miarodi, when Danu seta go biadaya, Beni pinja, whistle shija digo, a da you sadan toja di ho, Mongshu bonga, you sari. Do de wesago, and yet that the yea whistle day. Yango mi weta bema, Luji lugamia dimshadi. About any wisdom, mother, near where the Namiadi, a song though, won't be there. Benny Pinjan, Taibo Enigo, Lakami Mahohu, Sigam Madame Sigamu, Benny Pinjago, Wissing the Machine, O Taibo, Enny She Nephew, the Moho, Bagala Goda, Wissing Jari. Nazinga Shigado, Longaza Wadanadi, Gole Jondo Yoshibi, Yango Yiwaga, near Buene, Dresongama, Chima Lagadi. Imyo Titan Jonah Wagamu,
ဖေဝဲမြတွင်သာလောင်စားခဲ့ရသည်မောင်ရှိမောင်သည်အတန်းတွေတွင်တင်ချာတော်သဖြင့်ဖေဝဲတို့တွင်ဝေကြီးဝေကောင်းမြအနံ့ရောက်ရိုက်နိုင်လေရှိသည်ဘုန်းတော်ဝင်းသည်ပါသာရေးတွင်၎င်းနိုင်ငံရေးတွင်၎င်းပြောနိုင်ဆိုနိုင်ရှိစေသည့်ကိုကံသည့်မှာသူငယ်တန်းကာလကစားခဲ့သည်ထို့ခေတ်ကကလေးများထုံးစံတိုင်းရှင်သင်ငယ်ရိုးတွင်ရှင်ပြုကာတင်ငန်းစီပေးခဲ့သည်ဘုန်းတော်ရဲ့ရွာဦးကျောင်းတွင်မှ ဈေးနီဆရာတော်၏ကျောင်းတွင်သင်္ကန်းစီခဲ့တယ်။အဒါခပြုပြုတရုတ်သွေးပါသည်ဖြင့်ဆရာတော်ကရှင်ဝိလာသဟုဖွဲ့ပေးခဲ့တယ်။ကိုရင်တင့်တဲဟုအတိတ်ပဲပေါ့တယ်။ဆရာတော်သည်အင်အင်ကလေးလက်ဖွဲ့များနှင့်ကာထာမန္တရားကိုယုံကြည်တယ်။အင်ကွက်များကိုဟင်တာပြရာနှင့်တကိုယ်လုံးဆေးထိုးထားသည်ဖြင့်ဈေးနီဆရာတော်ဟုရွာသားများကခေါ်ကြတယ်။ဘုန်နေဝင်းတယောက် ပေရင်ရေရယုံကြည်လုံဆောင်သည်မှာကိုရင်ဘွားကစာခေဟန်တူပါတယ်။ကိုရင်ဘွားကရှင်ကျွေးဝဲဖောက်ပြမှုများကျူလွန်ပြီးတော့ကြောင့်တဲတံရေတံခံရသည်လည်းရှိသည်ဟုသူကမှတ်တမ်းတင်တယ်။ရှင်လူထွက်ပြီးလောကရကျောင်းသို့ပြောင်းသောအခါအမျိုးသားကျောင်းတွင်နေခဲ့ရသဖြင့်ဆရာမြဟောပြောသောမြမနိုင်ငံရေးသမိုင်းကိုကြားဘူးနားဝါရှိခဲ့တယ်။1990ခုနှစ် ကျောင်းသားတော်လိုင်းရဲ့တပည့်ကြီးအကျိုးဆက်ဖြစ်ပေါ်ထွန်းလာတော့အမျိုးသားကျောင်းသားများသည်နေကျဆန်းကြီးကိုဦးစားပေး၍သင်ပေးလေရှိကြတယ်။ရန်ကုန်တက္ကသိုလ်သို့ရောက်သောအခါလောင်ကစားမှအကစားထိထူးချွန်ဆင်းရှိသူဘုန်းနေဝင်သည်စာပေဘက်တွင်မူအနုပညာနှင့်ဝေးကွာလန်းသူဖြစ်တယ်။ဘုကျော်ကြီးကဘယ်စာအုပ်ကိုမှအစာဆုံးဖတ်လို့မရှိပါဘူး။အစနေနေအလေနေနေအဆုံနေနေသာဖတ်ပြီး အဲ့ဒီစာအုပ်ကြောင်းကိုပိုင်ပိုင်နိုင်နိုင်ပြောနိုင်တယ်ဟုစစ်ဘိုလ်ကြီးတူကပြောပြတယ်။စာအုပ်စာပေစကားပြောနိုင်တော်လေသူသည်မြမစာပေရောအင်္ဂလိပ်စာပေရောကိုပါစိတ်ဝင်စားမှုမရှိ။မောင်ရှုမောင်ကျောင်းသားဘွားခင်၌တက္ကသိုလ်ပညာတတ်လူငယ်များကစာပေတော်လန်ရေးကိုဆင်နွှဲခဲ့ကြတယ်။ရှေးစာပေများကိုပြန်ဖော်ပြီးထို့မှသစ္စန်းသည့်စာပေကိုတီထွင်စမ်းသပ်ရေး စာပေလုံချမှုသည်မြမအမျိုးသားတို့အမျိုးသားစိတ်နိုးကြ၍မျိုးချစ်စိတ်မွေးမြူရေးကိုဦးတည်လေတယ်။ခေတ်စန်းစာပေဟူသောကဏ္ဍတိတစ်ခုကိုဆရာကြီးဦးဖေမောင်တင်ကဦးဆောင်၍လမ်းဖွင့်ပေးတယ်။ကျောင်းသားများသည်စာပေနည်းတွေကိုလက်တက်စမ်းကြတယ်။ကဏ္ဍလောကမဂ္ဂဇင်း၊အိုးဝေ၊ကျောင်းသားသမဂ္ဂအဘော၊ရန်ကုန်တက္ကသိုလ်မဂ္ဂဇင်း၊တကုတ်မဂ္ဂဇင်း၊တက္ကသိုလ်ကဏ္ဍအစသဖြင့် စာနယ်ဇင်းတို့တွင်ကျောင်းသားတိုင်းလိုလိုလက်တက်ဆန်းကကလောင်သွေးလေရှိကြတယ်။စာကဗျာမရေးသူကျောင်းသူကျောင်းသားမရှိသလောက်ရှာပါလာတယ်။မောင်ရှုမောင်တိမူဆောင်းပါးကဗျာတပုတ်မှာပင်မရေးဘူး။မြည်သည့်စာဆောင်တွင်မှစာရေးခြင်းမပြုခဲ့သောစာဝေးပေဝေးနေခဲ့သူဖြစ်တယ်။ကျောင်းပညာသိပ္ပံစာပေကိုသာအားထုတ်နေခဲ့သူလည်းဖြစ်တယ်။သို့တော်လည်းပါဏဗေဒဘာသာရပ်ဆောင်ပွဲတွင်ကြာဆုံးနေ သူသည်စေပင်ညာကိုဆက်လက်တင်ကြားနိုင်ရန်အရည်သွေးမမီသည့်ဖြင့်စိတ်ထကြကထောင်930ခုနှစ်တွင်ကျောင်းမှထွက်လာရသည်။တက္ကသိုလ်မှခွဲခွာသောအခါရန်ကုန်မြို့တရက်တလမ်းမှအင်္ဂန်တစ်ခုသို့ပြောင်းရွှေ့နေထိုင်ခဲ့သည်။အင်္ဂလကဘေးရန်တူးထဲမနေနိုင်သည့်ဖြင့်မိတ်ဆွေများနှင့်ဆက်တူငှားရမ်းရသည်။မိတ်ဆွေလည်းဟုတ်ဦးလေးလေးတော်ဆက်သောပြည်မြို့မှကိုမောင်ကြီးနှင့်ရောင်းဝယ်လုပ်ငန်းတစ်ခုတည်ထော
ပြည်မြို့ဘက်တွင်အတိမိတ်ဆွေပေါ်များတော်လေငွေရင်းတောင်းတင်းမှုမရှိခြင်းနဲ့ရန်ကုန်ဈေးကွက်တွင်မိနေခြင်းတို့ကြောင့်တရုတ်ကလာလူမျိုးကြောင့်ကုန်တယ်များကိုမပြိုင်နိုင်သဖြင့်လက်မြောက်ခဲ့ရသည်လောက်တစ်ခုရမတာရန်ကုန်မြို့တွင်နေနိုင်မည်ဖြစ်သည့်ဖြင့်အလौရှာပွေတော့ခါတကယ်တော့ဥပဇာရန်အထိကျောင်းတက်ခဲ့သူကိုရှုမောင်ဖို့စားရိုက်တွင်အောက်တန်းစီရဲ့လုပ်ကိုလွယ်ကူစွာရရှိခဲ့လေသည် ပမာပီတီတို့ပြီပမာစာတီတို့စာပမာစကားတီတို့စကားတို့ပြီကိုချစ်ပါတို့စာကိုချီးမြှင့်ပါတို့စကားကိုလေးစားပါထူးခြားသောဆောင်ပုဒ်နှင့်နိုင်ငံရေးအသင်းတစ်ခုပေါ်ပေါက်လာလေဤအသင်းတို့ဝင်ရောက်လူသူများသည်မိမိကိုမိမိသခင်မိတက်ခါခေါ်ဝေါ်စေကြရမည်ဟုစီကံသတ်မှတ်သောဒုဗမာစည်းရုံးကိုထောင်963ခုနှစ်ကစတင်ဖွဲ့စည်းခဲ့ကြသည်
इंगले ने चेको संजन दखे लुदो लुंगे म्यादी टोबो मासी यों दो वें लाजरे अपो वें लम्हे म्यानाई दखे हुदो बरखुगो अम्यी शीमा टबी लाइदी चौना गांसो कोनु ने गांसनो दी बहन ये दाशीला मत दोंजे दोंजे शीदो असी यों ठना जो दो द्वायो का देन वें ये डिजासी बीगा सने डिजा वें जारे दखे नु दखे आंसन हु अम्यी दिने नंगे ये लोग तो चीजों की उनके यहाँ कौनसा मिया पिला जाए कुछ मांडी तके देंगो तो जिन ढका माँ ना बोल देंगे अदें उन्हें मैं भी उगेबे दुगा तके नो गोजी मिया मैं मंजूरे हुए सोया भी में तो ये मैं सोले हुए तके वह को युगा तो वो मासी यों तो अदें उन्हें मैं बोल देंगे जाए तके अदें माँ तो श्या� दें यहाँ बंगले लुजें ये बात देखने वा वे जे कुंजी जिंगो कोशु माँगा तब बाम दूध दफिया हाँ डाली गए देखेंगे दे वे आलुआ साइवे तब मासी यों दें लोग गए कोशु माँगा बे असाउ नाई तंदे यहाँ मगी कमिया लुए कमिया को तुम चाने जा रहा बा त्रिले ठावो तो डोजांग वे को ना कमिया को बिया डोजांग माहु देखेंगे आ त्रि बेरा दिहु पुने वे यो दो पोजोजी ने वें साउ नाई फोबिया ठाली दे कुछ मांडी तके देने तके म्या म्यामों जोजी कामु तब मासी यो मा तके गांसां डू पी लादो तके बासे गुमु अठू चिंजोडे दुगो दु तके डबाई हु खोडे तके बासे आ चौंदा बुआ डग दो नाई दुई दिंगा बे चिंजोगे दे तके बासे दे मिमी युसा जगो अदम मामा ने चेलाउं सो अभियोली शी है, अभियों ने डाइन भी डुआ, साउचा साउचा मिउ सोगा, कड़ो ये भी, कहने से हु मिदे ने टक दो डुएं, लोचा से गाला डुएं, कोशु माँ ने इन्हीं के जाले, कोशु माँ ठेंजी तो कौन सा माँ, कहने बासे चले, तो बा मासी यों वें तो खा, को बासे दी, ठेंशा दी, दखें कौन सा डू पिला के दे, तो अभियो तब मासी यों ही ठंगो आदम से शिकुने इम्यो नीला गंडवे तके बाजे या दें मा ठोपे लाई जाले इडवे तके बाजे या तके ठुएओ ने महामे पोगा तब मासी यों दे रखुवे सेम्बियां डिठाऊंगे ले तके बाजे या फ्योचा जे या टेंडे तो स्वस्थुचरु मा न्याप्या लावे ले ठंगजा जे डवे इंगले सोया ने बे युब्यु तभी लेने सा सीज़ ये गुड़ा मियालो सामने तो लाइन ये दमा महो सीज़ ये दमा राखी दे असीयों तो वो ना जादो इन आजू दिखे दी तक दो जाऊँगा कोनु कौन सा नो भी तकिन सो तकिन जो से सादी रो आ लखन आबे जे में भी नहीं हुए तो डाबा बामो ने लोग ऐसा बेदी साद पिए योशु का ठोक बैगे दे ये जी दी स्वच्छ रखो बावने तके बाजे दी युद्ध दंगोले जंदा बुआ का सोया संडा उपयी तेजो पिए लाजा डला कुनसे आजे यायुगा जंदा म्याई नंगे लोचा मुरोगो पहले संडा उपय दो तेरे बोधी हु नीलागम मदन है खाई मास्वा पोबिया बाजी केरे तके दो जंदा बुआ डुएं निम्बो दो लंबा नेदो कोशु माली म्य तू जी नो तू सिया तखें बासेंगा सब फे सियानी सौदा फे तरें बे चेजा दसो सौदा फे चौदा मिया तखें मियाई नंगे लौशा मु मिया गो तरें बे यौ सा दिहु यू सा जा रे ये जो खा तखें बासेंगो बे ठाउंदो बो दिहु खाई मासवा यू सा या बियाने तुगा सिया गो गा बियान वे तखें बासेंगा दिशा पाखा तरें बे दफे तके बासे जबान दो मैं यावे ठाउने दो याव के याली दे समय पे मैं तके खेलूं कोशु माँगो इंगले दरिंबे देशो हु ठेमी जादूरे ठेलूं चिन्नो बुजो जोले ठेमी दंडिया शिगरे पदुमा ब्योलू रा महो बाबू अजाओ मा कोशु माँडी लोए यामी कैसा मिया दूं अठोक युसाया चिन्नो रोगो अजेंजें दरिंबे निगे ब लूडरों में मिया गोले में यों जीजे जी मालूने तो जाओ लगाऊं गुराई तकिन के दुएं
လောကတရင်ပဲလောက်ခဲ့ဘူးသလားဟုကျွန်တော်တန်တရားဝင်လာတယ်ထိုကြောင့်ကိုထောင်900ကျောက်ဆယ်ခုနှစ်ကျော်ကကျွန်တော်တို့စမ်းကြောင်းမှာနေစဉ်ကတမိမရှုရင်လလအားယောဂေဘုရားဒီဟုပုံမှုချုပ်ကြော်တော့ကထုတ်ဖော်ခဲ့တယ်ဟုတ်ကဲ့ပါခင်ဗျာဤတန်းနဲ့အခန်းတစ်ကတော့ဒီနေရာမှာပဲပြီးဆုံးလို့သွားပါပြီနောက်ရမှာအခန်းနှစ်ဖြစ်တဲ့ဂျပန်တို့ လောကကြီးပလိမင်းကြီးဤကားနဲ့သွားခဲ့ဤဆိုတဲ့အပိုင်လေးကိုဖတ်ပြတင်ဆက်ပေးမှာဖြစ်လို့ကျွန်တော်ရဲ့အမှန်ယူကျူးချန်နယ်ကိုစပ်ခရိုက်မလုပ်ရသေးဘူးဆိုရင်လည်းလှုပ်ထားခဲ့ပေးဖို့နဲ့ဗီဒီယိုသစ်တင်တိုင်းသိရှိလို့ရအောင်လို့တော့ဘေးနားကနိုတီဖိကေးရှင်းလေးကိုနှိပ်ထားခဲ့ပေးဖို့မေတ္တာရက်ခံကြပါရစေခင်ဗျာ